ܒܢܝ̈ ܐܘܡܬܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܡܕܪܐ ܓܘ ܒܬܘ̈ܬܘܟܘܢ ܒܐܬܝܐ ܝܘܚ ܒܚܘܪܙܐ ܕܗܓܝܢܐ ܐܬܘܪܝܐ، ܘܒܕܐܗܐ ܚܘܪܙܐ ܗܡܘܢܐ ܝܘܢ ܒܬ ܡܨܚ ܗܝܪܚ ܡܕܪܐ ܩܐ ܒܢܝ̈ ܐܘܡܬܐ ܕܝܢ، ܩܕ ܘܝܢܐ ܓܘ ܐܬܪܐ ܕܐܝܪܢ، ܓܘ ܡܕܝܢܬܐ ܕܬܗܪܢ، ܘܩܕ ܝܢܐ ܛܒܘܝܐ ܒܬܪ ܚܙܡܢ̈ܐ ܕܦܝܫܐ ܝܢܐ ܓܘ ܐܬܪܐ ܕܪܘܣܝܐ، ܩܘܪܒܐ ܕ80 ܫܢ̈ܐ ܩܡ ܐܕܝܐ. ܕܐܟܝ ܒܝܕܥܝܐ ܝܬܘܢ، ܓܘ ܕܐܢܝ ܫܢ̈ܐ ܐܚܪ̈ܝܐ، ܐܚܢܢ ܓܘ ܕܦܐ ܕܗܓܝܢܐ ܐܬܘܪܝܐ ܡܘܢܬܝܐ ܝܘܚ ܡܬܦܩܚ ܠܗܘܢ ܚܕܟܡܐ ܡܢ ܒܢܝ̈ ܐܘܡܬܢ، ܡܫܟܚܚ ܠܗܘܢ ܚܙܡܢ̈ܐ، ܡܕܥܚ ܠܗܘܢ ܩܐ ܐܘܕܠܐ ܘܐܕܝܐ ܐܝܬ ܠܗܘܢ ܝܗܒܠܬܐ ܘܫܩܠܬܐ. ܘܗܡܘܢܐ ܝܘܢ ܐܗܐ ܬܦܩܬܐ ܕܐܕܝܘܡ ܡܕܪܐ ܒܬ ܗܘܝ ܠܗ ܛܥܘܢܬܐ ܘܡܨܚ ܗܝܪܚ ܩܐ ܒܢܝ̈ ܐܘܡܬܢ ܩܕ ܝܢܐ ܡܚܘܒܐ ܡܫܟܚܝ ܠܗܘܢ ܚܙܡܢ̈ܐ. ܐܕܝܐ ܐܙܠܚ ܥܠ ܐܬܪܐ ܕܐܝܪܢ، ܕܪܚ ܫܠܡܐ ܥܠ ܡܝܩܪܐ ܡܠܟܘ ܫܗܒܙ. ܫܠܡܐ ܥܠܘܟܘܢ ܡܝܩܪܐ ܡܠܟܘ. ܪܒܐ ܒܫܝܢܐ، ܪܒܐ ܒܚܕܝܐ ܝܘܢ ܩܕ ܡܢܟܝ ܗܡܙܘܡܐ ܝܘܢ. ܐܬܢ ܪܒܐ ܥܙܝܙܬܐ، ܪܒܐ ܚܢܡ ܝܘܢ. ܒܣܝܡܐ ܪܒܐ. ܢܘܩܘܢ ܒܝܟܝ، ܦܪܦܘܠܘܢ ܒܝܟܝ، ܐܡܨܬ ܒܪܬ ܐܚܘܢܝ ܛܠܝܐ، ܒܪܬ ܕܢܝܐܝܠ ܐܚܘܢܝ ܡܫܚܕܬܐ. ܟܘܢ ܪܒܐ ܒܣܦܪܢ ܚܙܢܗ، ܝܐ ܐܝ ܩܪܢܗ ܐܬܝܐ ܐܝܪܢ، ܝܐ ܐܚܢܢ ܐܬܚ ܬܡܐ ܐܝ ܚܙܚ. ܐܘܟܝ. ܪܒܐ ܨܦܝܝ ܡܝܩܪܐ ܡܠܟܘ. ܡܢ ܩܕܡ ܥܕܢܐ، ܡܢ ܩܕܡ ܕܐܙܠܚ ܠܩܕܡܐ ܘܝܕܥܚ ܐܗܐ ܒܪܬ ܐܚܘܢܘܟܘܢ ܡܢܝ ܝܠܗ، ܝܕܥܚ ܐܚܬܘܢ ܡܢܝ ܝܬܘܢ، ܐܗܐ ܡܝܩܪܐ ܡܠܟܘ ܡܢܝ ܝܠܗ، ܒܪܘܢܐ ܕܡܢܝ ܝܠܗ، ܘܕܐܟܝ ܗܘܝܬ ܠܗ ܬܫܥܝܬܐ ܕܝܘܟܘܢ، ܩܕ ܠܐܟܐ ܓܘ ܪܘܣܝܐ ܦܝܫܐ ܝܢܐ ܚܙܡܢ̈ܐ، ܐܚܬܘܢ ܕܝܪܐ ܝܬܘܢ ܥܠ ܐܝܪܢ، ܚܕ ܡܘܕܥܢܘܬܐ ܒܘܬ ܕܐܗܐ ܬܫܥܝܬܐ ܕܒܝܬܘܝܬܐ ܕܝܘܟܘܢ. ܐܚܢܢ ܝܘܚ ܓܒܪܢܝ̈ܐ ܕܬܘܪܟܝܐ. ܗܝ ܥܕܢܐ ܩܕ ܟܪܣܛܝܢ̈ܐ ܩܛܝܠܐ ܠܗܘܢ، ܒܒܝ ܕܐܢܝ ܥܪܩ ܠܗܘܢ ܚܫ ܠܗܘܢ ܪܘܣܝܐ، ܚܫ ܠܗܘܢ ܡܘܣܟܘ. ܩܘܪܒܐ ܕ30 ܫܢ̈ܐ ܦܝܫܐ ܝܢܐ ܓܘ ܡܘܣܟܘ. ܐܢܐ ܐܚܘܢܘ̈ܬܝ ܒܚܫܒܢ ܪܒܐ ܡܢܝܗܝ ܗܪ ܬܡܐ ܓܘ ܡܘܣܟܘ ܗܘܝܢܐ. ܕܢܝܐܝܠ، ܐܠܝܐ، ܝܐ ܒܢܝܡܝܢ، ܐܚܢܢ 10 ܐܚܘܢܘ̈ܬܐ ܝܘܚ. ܫܡܐ ܕܒܒܝ ܓܝܘܪܓܝܣ ܝܠܗ، ܠܝܫ ܦܡܝܠܢ ܕܐ ܫܒܙ ܝܠܗ. ܐܘܟܝ. ܒܢܝ̈ ܐܘܡܬܢ ܡܘܚܒ̈ܐ، ܐܢܐ ܐܗܐ ܬܪܓܡܬܐ ܕܝܢ، ܐܗܐ ܗܡܙܡܬܐ ܕܝܢ ܒܬ ܬܪܓܡܢܗ ܒܠܫܢܐ ܐܘܪܘܣܢܝܐ، ܣܒܒ ܥܠܬܐ ܕܦܫܡܬܐ ܕܐܟܝ ܒܝܕܥܝܐ ܝܬܘܢ ܠܐܟܐ ܓܘ ܐܬܪܐ ܕܝܢ ܪܒܐ ܡܢ ܒܢܝ̈ ܐܘܡܬܢ ܠܐ ܝܢܐ ܚܘܡܝܐ ܠܫܢܐ. ܘܓܘ ܕܐܢܝ ܓܘܪ̈ܐ ܡܕܝܢܬ̈ܐ، ܣܒ̈ܐ ܐܢܫ̈ܐ ܝܕܥܝ ܠܫܢܐ. ܪܒܐ ܡܦܫܡܢܬܐ ܝܠܗ. ܘܩܕ ܬܪܓܡܢܗ ܩܕ ܡܨܚ ܡܫܟܚܚ ܠܗܘܢ ܚܙܡܢ̈ܐ ܕܡܝܩܪܐ ܡܠܟܘ. Дорогие друзья, как вы знаете, за последние несколько лет мы смогли найти несколько ассирийских семей, связь с которыми была утеряна в советские времена, в сталинские времена, во времена репрессий, когда многие из наших соотечественников, так же как и другие народы, проживающие на территории СССР, были репрессированы, так как они были иранскоподданными, были сосланы обратно в Иран. Часть семьи осталась в Советском Союзе, часть вернулись в Иран, и связь была утеряна. И опять очередная история трагическая ассирийской семьи, которые в 15-м году во время геноцида бежали, попали, как я сказала, в Советский Союз. И продолжение сейчас мы узнаем этой семьи, продолжение этой истории. Наш собеседник, зовут его Малько Шахбаз, живёт в городе Тегеране. Их в семье было 10 детей. Его братья остались в Советском Союзе, и остальная часть семьи вернулась в Иран, и связь была утеряна. ܡܝܩܪܐ ܡܠܟܘ، ܓܘ ܕܐܗܐ ܗܡܙܡܬܘܟܘܢ ܡܘܕܟܪܘܟܘܢ ܫܡܢ̈ܐ ܐܠܝܐ. ܐܠܝܐ، ܕܢܝܐܝܠ، ܐܚܬܐ ܒܢܝܡܝܢ ܐܚܘܢܝ. ܒܢܝܡܝܢ ܐܚܘܢܝ ܡܢ ܕܐܢܝ ܐܬܐ ܠܗ ܐܝܪܢ، ܐܝܢܐ ܐܚܪܢܐ ܠܐ ܕܥܪܗ، ܗܘ ܦܝܫܠܗ ܓܘ ܐܝܪܢ. ܐܠܝܐ ܡܢ ܕܢܝܐܝܠ، ܓܗܐ ܬܪܝ ܕܥܪܗܘܢ ܠܪܘܣܝܐ، ܐܝܢܐ ܩܨܚ ܥܒܝܪܐ ܝܢܐ ܓܘ ܪܘܣܝܐ. ܠܐ ܝܢܐ ܐܙܕ ܥܒܝܪܐ. ܚܪܬܐ ܒܬܪ ܗܕܐ ܒܚܫܒܢ ܕܒܝܩܐ ܝܢܐ ܓܘ ܕܘܣܟ، ܐܝܬ ܟܡܐ ܫܢ̈ܐ ܠܐ ܝܘܢ ܒܝܕܥܝܐ. ܐܝܢܐ ܐܢܐ فقط ܟܬܢ، ܐܝܬܠܗ ܕܢܝܐܝܠ، ܐܝܬܠܗ ܚܕܐ ܒܪܬܐ ܒܫܡܐ ܛܠܝܐ، ܫܡܐ ܕܝܡܗ ܕܐ ܡܪܙܐ ܝܠܗ. ܕܢܝܐܝܠ، ܐܠܝܐ ܘܐܚܘܢܐ ܐܚܪܢܐ، ܫܡܗ ܡܘܕܝ ܝܗܘܐ؟ ܕܢܝܐܝܠ، ܐܠܝܐ، ܗܘ ܐܚܪܢܐ ܡܘܕܝ ܝܗܘܐ؟ ܒܢܝܡܝܢ. ܒܢܝܡܝܢ. ܐܝܢܐ ܒܢܝܡܝܢ ܦܝܫܠܗ ܓܘ ܐܝܪܢ، ܐܚܪܢܐ ܠܐ ܝܠܗ ܕܝܪܐ. ܐܚܢܢ ܗܕܝܐ ܡܢ 10 ܐܚܘܢܘ̈ܬܐ، ܬܠܬܐ ܐܚܘܢܘ̈ܬܐ ܦܝܫܐ. ܐܚܬܘܢ ܚܪܬܐ ܒܪܝܬܘܢ ܓܘ ܐܝܪܢ. ܗܐ. ܐܚܬܘܢ ܒܪܝܬܘܢ ܓܘ ܐܝܪܢ. ܐܚܢܢ ܝܘܚ ܓܘ ܐܝܪܢ. ܐܢ ܬܠܬܐ ܒܪܝܐ ܝܢܐ ܠܐܟܐ. ܐܚܢܢ ܝܘܚ ܓܘ ܐܝܪܢ. ܦܝܫܢ̈ܐ ܟܠܗ ܝܐ ܬܘܪܟܝܐ ܝܢܐ، ܝܐ ܕܪܘܣܝܐ ܝܢܐ. ܐܘܟܝ. ܝܐ ܕܪܘܣܝܐ ܝܢܐ. Трое из братьев, Даниил, Беньямин и Илья, возвращались в Иран, потом опять нелегально вернулись в Советский Союз. Беньямин остался в Иране, Даниил и Илья вернулись в Россию. И в 37-м году, 38-м, были арестованы. Я нашла в книге Стефана Садо, в мартирологе ассирийцев России, имя Ильи. ܡܝܩܪܐ ܡܠܟܘ، ܐܢܐ ܩܬܘܟܘܢ ܐܡܪܝ ܩܕ ܠܐܟܐ ܐܚܢܢ ܐܝܬܠܢ ܟܬܒܐ ܩܕ ܝܠܗ ܕܟܪܐ ܕܐܘܚܕܢܐ ܕܟܠ ܣܓܕ̈ܐ ܐܬܘܪ̈ܝܐ ܓܘ ܐܬܪܐ ܕSoviet Union، ܫܢܬܐ ܕ37، 38، 39، ܥܕܢܐ ܕܣܬܠܝܢ، ܩܕ ܦܝܫܐ ܝܢܐ ܕܒܝܩܐ ܝܢ ܦܝܫܐ ܝܢܐ ܩܛܝܠܐ. ܠܐܟܐ ܐܝܬ ܫܡܐ ܕޝاهبازوف إيليا ܓܝܘܪܓܝܣ. ܐܘܐ ܝܠܗ ܐܚܘܢܘܟܘܢ، ܫܗܒܙܘܦ ܐܠܝܐ ܓܝܘܪܓܝܣ. ܗܐ. ܒܪܝܐ ܝܠܗ، ܒܪܝܐ ܕܫܢܬܐ ܕ1904، ܓܘ ܬܘܪܟܝ، ܕܝܙܐ ܬܘܪܟܝ. ܘܠܐܟܐ ܟܬܝܒܬܐ ܝܠܗ ܩܕ ܐܘܦ ܚܝܐ ܝܠܗ ܓܘ ܡܕܝܢܬܐ ܕܕܢܝܦܪܘܦܛܪܘܦܣܟ ܒܐܬܪܐ ܕܐܘܟܪܝܢܐ. ܐܝܬ ܗܘܐ ܠܗ ܒܟܬܐ ܫܡܗ ܝܗܘܐ ܡܪܝܐ. ܐܝܬ ܗܘܐ ܠܗܘܢ ܬܠܬܐ ܝܠ̈ܐ ܙܥܘܪ̈ܐ، ܠܝܕܐ، ܗܝ ܥܕܢܐ ܫܢܬܐ ܕ38، 5 ܫܢ̈ܐ ܗܘܐ. ܐܝܬ ܗܘܐ ܠܗܘܢ ܒܪܘܢܐ ܢܡܪܘܕ، 1 ܫܢܬܐ ܗܘܐ. ܘܐܝܬ ܗܘܐ ܠܗܘܢ ܒܪܘܢܐ ܝܥܩܘܒ، ܠܐ ܝܠܗ ܟܬܝܒܬܐ ܟܡܐ ܫܢ̈ܐ. 5 ܒܝܪܚܐ ܕܫܒܛ، ܫܢܬܐ ܕ1938، ܐܚܘܢܘܟܘܢ ܐܠܝܐ ܦܝܫܐ ܝܠܗ ܕܒܝܩܐ ܓܘ ܕܘܣܟ. ܘ9 ܒܝܪܚܐ ܕܢܝܣܢ، ܫܢܬܐ ܕ1938، ܦܝܫܐ ܝܠܗ ܩܛܝܠܐ. ܡܢ ܒܬܪ ܬܪܝ ܝܪ̈ܚܐ. ܡܢ ܕܢܝܐܝܠ ܚܒܪܐ ܠܝܬ؟ ܠܐ، ܓܘ ܕܐܗܐ ܟܬܒܐ ܠܝܬ. ܓܘ ܕܐܗܐ ܟܬܒܐ ܐܝܬܢ ܫܡܢ̈ܐ ܕܐܢܝ ܩܕ ܦܝܫܐ ܝܢܐ ܕܒܝܩܐ ܘܦܝܫܐ ܝܢܐ ܩܛܝܠܐ. ܝܢ ܦܝܫܐ ܝܢܐ ܫܘܕܪܐ ܣܝܒܝܪܝܐ. ܣܝܒܝܪܝܐ ܦܝܫܐ ܝܢܐ ܩܛܝܠܐ. ܗܐ. ܓܘ ܕܐܗܐ ܟܬܒܐ ܐܢ ܫܡܢ̈ܐ ܐܚܪ̈ܢܐ ܩܕ ܦܝܫܐ ܝܢܐ ܒܚܝܐ ܓܘ ܐܬܪܐ، ܐܢܝ ܠܝܬܢ ܦܪܨܘܦܐ. ܐܗܐ ܐܚܟܝ ܝܢܐ ܐܢ ܣܗܕ̈ܐ ܩܕ ܦܝܫܐ ܝܢܐ ܗܝ ܥܕܢܐ ܕܒܝܩܐ. ܥܠܬܐ ܕܦܫܡܬܐ ܒܘܬ ܐܚܘܢܘܟܘܢ ܐܠܝܐ، ܚܕ ܨܦܝܝ ܡܢܕܝ ܠܐ ܡܨܝܢ ܐܡܪܢ، ܦܝܫܐ ܝܠܗ ܕܒܝܩܐ ܘܩܛܝܠܐ. ܐܝܢܐ ܐܝܬ ܗܘܐ ܠܗ ܬܠܬܐ ܝܠ̈ܐ ܙܥܘܪ̈ܐ. ܒܠܟܐ ܕܡܨܚ ܡܫܟܚܚ ܠܗܘܢ ܐܢܝ ܐܕܝܐ ܒܫܢ̈ܐ ܓܘܪ̈ܐ ܝܢܐ، ܣܒ̈ܐ ܝܢܐ، ܝܠ̈ܐ. ܐܢܝ ܐܚܢܢ ܝܕܥܚ ܡܢܗ ܗܡܙܡܚ. ܗܐ. ܣܘܪܝܝܐ ܠܐ ܝܢܐ ܒܝܕܥܐ. ܗܐ. ܐܝܢܐ ܛܠܝܐ ܠܫܢܐ ܣܘܪܝܝܐ ܒܝܕܥܐ ܝܗܘܐ. ܡܢ ܐܚܘܢܝ ܓܘ ܐܡܪܝܟܐ ܟܐ ܗܡܙܡܐ ܗܘܐ، ܡܢ ܒܒܐ ܐܚܘܢܝ. ܛܠܝܐ ܒܪܬܐ ܕܕܢܝܐܝܠ. ܗܐ، ܗܐ. ܐܘܟܝ، ܐܕܝܐ ܬܪܓܡܢܐ ܩܕ ܠܐܟܐ ܐܬܘܪ̈ܝܐ ܕܝܢ ܦܪܡܝ ܠܗ ܩܨܬ ܒܘܬ ܡܘܕܝ ܝܠܗ. Дорогие друзья, как выяснилось, Шахбазов Илья Геворгизович проживал в городе Днепропетровске, Харьковская область, Украина. Родился он в Дизе, Турция. И в 38-м году у него была жена Мария Степановна, жена была русская. Было трое детей: Лида, Немрут и Яков. Арестован Шахбазов Илья Геворгизович 5 февраля 1938 года и был расстрелян 9 апреля 1938 года. Это написано в книге «Мартиролог ассирийцев России», который издал игумен Стефан Садо, сын покойного раби Михаила Садо. Брат Даниил остался в России. У него есть дочка Талья, Шахбазова Талья. Ну, сейчас ей больше 80 лет, и, как говорит наш собеседник, она общалась со своим дядей, который проживает в Америке, по телефону. Была какая-то связь, и вот эта связь утеряна. И, пожалуйста, ܓܒܪ̈ܢܝܐ, которые проживают на Украине, Днепропетровск, Киев, откликнитесь, помогите найти Шахбазова Талья Даниловна. Если у кого есть какая-то информация о ней или о её семье, пожалуйста, откликнитесь, напишите нам, позвоните. Как вы знаете, можно с нами связаться через Одноклассники, через Facebook, любыми способами. Будем ждать результатов. ܡܝܩܪܐ ܡܠܟܘ، ܗܡܘܢܐ ܝܘܢ، ܗܡܘܢܐ ܝܘܢ ܩܕ ܐܕܝܐ ܐܗܐ ܚܘܪܙܐ ܕܝܢ ܒܬ ܚܙܝ ܠܗܘܢ ܐܬܘܪ̈ܝܐ ܕܐܘܟܪܝܢܐ، ܕܢܝܦܪܘܦܛܪܘܒܣܟ، ܕܐܟܝ ܟܬܒܬܐ ܝܠܗ ܩܕ ܐܚܘܢܘܟܘܢ ܚܝܐ ܝܠܗ ܓܘ ܕܢܝܦܪܘܦܛܪܘܒܣܟ. ܬܡܐ ܐܝܬ ܐܬܘܪ̈ܝܐ ܕܝܢ ܐܕܝܐ ܩܕ ܝܢܐ ܬܡܐ. ܐܢܐ ܐܗܐ ܚܘܪܙܐ ܒܬ ܡܚܙܝܢ ܩܬܝܗܝ. ܗܡܘܢܐ ܝܘܢ ܩܕ ܡܨܚ ܡܫܟܚܚ ܠܗܘܢ ܚܙܡܢܘܟܘܢ، ܒܪܬܐ ܕܐܚܘܢܘܟܘܢ، ܘܪܒܐ ܩܘܪܒܐ ܥܕܢܐ ܗܕܟܐ ܒܐܘܪܚܐ ܕSkype ܒܬ ܗܘܚ ܝܬܝܒܐ ܘܡܘܕܠܐ ܗܡܙܘܡܐ. ܚܝܠܐ ܕܐܠܗܐ ܗܘܝܐ ܪܒܐ ܒܣܝܡܬܐ، ܐܢ ܐܠܗܐ ܕܠܐ ܥܒܕ ܗܘܝܐ ܛܠܝܐ ܕܡܘܢܝܚܬܐ، ܐܢ ܝܠܘ، ܒܢܬܘ، ܒܪܘܢܘ، ܢܘܓܘ، ܢܘܓܝܬܘ، ܐܒܝ، ܐܢܝ ܡܢܢ ܗܡܙܡܝ، ܬܠܝܦܘܢ ܕܝܢ ܗܠ ܩܬܗ ܫܡܐ. ܬܠܝܦܘܢ ܕܩܬܝ ܐܝܬ ܠܘܟܘܢ، ܐܗܐ ܫܘܡܪ ܩܬܝ ܝܠܗ. ܐܘܟܝ، ܪܒܐ ܨܦܝܝ. ܪܒܐ ܨܦܝܝ، ܐܢܐ ܡܕܥܝܢܘܟܘܢ، ܐܕܝܐ ܐܚܪܢܐ ܐܢܝ ܐܘܪ̈ܚܬܐ ܕinternet، ܟܠ ܡܢܕܝ ܐܝܬܠܢ، ܘSkype، ܘܐܢܝ ܡܢܕܝܢ̈ܐ ܐܚܪ̈ܢܐ، ܡܨܚ ܗܘܝ ܠܢ ܝܗܒܠܬܐ ܘܫܩܠܬܐ ܝܣܘܪܐ ܡܘܕܠܐ. ܗܪ ܚܕ ܚܒܪܐ ܨܦܝܝ ܗܘܐ ܠܗ، ܐܢܐ ܒܬ ܡܕܥܝܢܘܟܘܢ. ܚܝܠܐ ܕܐܠܗܐ ܚܕ ܝܘܡܐ ܐܬܚ ܬܡܐ ܩܐ ܕܝܘܟܘܢ ܚܙܚ، ܐܚܬܘܢ ܐܬܝܬܘܢ ܠܐܟܐ ܩܐ ܕܝܢ ܚܙܚ. ܐܠܗܐ ܩܠܘܟܘܢ ܫܡܥ ܠܗ. ܐܚܢܢ ܕܐ ܗܕܝܐ، ܐܚܢܢ ܐܬܘܪ̈ܝܐ ܓܘ ܐܝܪܢ ܪܒܐ ܪܗܬ ܒܚܝܐ ܝܘܚ، ܪܒܐ ܕܐ ܗܘܟܡܐ ܟܐ ܒܥܝ ܠܢ. ܪܒܐ ܐܝܩܪܐ ܕܫܡܬܐ ܩܬܢ. ܪܒܐ ܒܚܕܝܐ ܝܘܚ ܣܒܒ ܡܘܕܝ ܒܩܘܘܡܐ ܝܠܗ ܐܕܝܐ ܓܘ ܣܘܪܝܐ، ܓܘ ܥܝܪܩ، ܓܘ ܕܐܢܝ ܐܬܪ̈ܘܬܐ. ܐܝ، ܬܡܐ ܪܒܐ، ܐܝܢܐ ܩܐ ܕܝܢ ܗܝܟ ܠܐ ܝܢܐ ܥܒܕܐ أصلاً. ܪܒܐ ܕܐ ܟܐ ܒܥܝ ܠܢ. ܪܒܐ ܒܚܕܝܐ ܝܘܚ، ܪܒܐ. ܐܚܢܢ ܕܐ أصلاً ܝܢܐ ܡܢ ܛܠܝܐ، ܐܢ ܛܠܝܐ ܡܘܫܟܚ ܠܟ ܝܐ ܝܠܘ ܝܐ ܢܘܓܘ، ܬܢܝܐ ܕܐܬܢ ܩܘܪܒܐ ܕ50، 60 ܓܢܝ، ܝܐ ܒܠܟܐ ܕ100 ܓܢܝ، ܦܡܝܠ ܐܝܬܠܟ ܓܘ ܐܝܪܢ ܘܓܘ ܐܡܪܝܟܐ. ܘܝܐ ܐܠܗܐ ܡܙܝܕ ܠܘܟܘܢ. ܐܕܝܐ ܐܗܐ ܒܪܬܐ ܬܦܬܠܗ ܟܣܠܝ ܢܘܓܬܝ ܝܠܗ. ܫܢܬ ܝܠܗ ܫܡܗ، مهندس ܝܠܗ. ܪܒܐ ܒܚܕܝܐ ܝܘܢ، ܪܒܐ ܒܚܕܝܐ ܝܘܢ. ܪܒܐ ܒܚܕܝܐ ܝܘܢ ܒܚܙܝܬ. ܓܢܐ، ܒܪܬܐ ܕܢܘܓܬܝ ܒܝܗ ܝܠܗ ܐܬܝܐ ܪܘܣܝܐ ܩܪܝܐ. ܟܡ ܣܢܝ ܐܝܬ، ܟܡ ܣܢܝ ܐܬܝܐ ܬܡܐ ܩܪܝܐ ܩܐ ܕܘܟܬܘܪܘܬܐ ܫܘܠܐ. ܗܝ، ܠܐܟܐ ܠܝܬ problem، ܡܢܝ، ܗܝ، ܡܢܝ ܡܚܘܒܐ ܝܠܗ ܒܐܬܝܐ ܝܢܐ ܒܩܪܝܐ ܝܢܐ، ܠܝܬ problem. ܐܚܟܝ ܪܘܫܡܐܝܬ ܐܢܝ ܘܪܩܐ ܡܨܝܬܘܢ ܥܒܕܝܬܘܢ ܠܗܘܢ. ܡܝܩܪܐ ܡܠܟܘ، ܐܕܝܐ ܪܒܐ، ܪܒܐ ܒܢܝ̈ ܐܘܡܬܐ ܕܝܢ ܓܘ ܦܪܝܫܐ ܦܪܝܫܐ ܐܬܪ̈ܘܬܐ ܕܕܘܢܝܐ ܩܬܢ ܒܚܙܝܐ ܘܒܫܡܥܐ ܝܢܐ. ܡܘ ܐܝܬ ܓܘ ܠܒܘܟܘܢ، ܡܘ ܒܥܝܬܘܢ ܐܡܪܝܬܘܢ ܩܐ ܟܠ ܦܩܕܘܢ. ܥܙܝܙܬܐ ܗܘܝܐ، ܩܐ ܪܒܝ ܩܫܐ ܝܠܗ ܝܗܒܐ ܕܪܒܐ ܫܠܡܐ، ܐܬܢ ܪܒܐ ܙܚܡܬ ܓܪܫ ܠܗ. ܐܝܢܐ ܐܢ ܒܪܬܐ ܕܐܚܘܢܐ ܡܘܫܟܚܐ ܠܟ، ܝܥܢܝ ܩܐ ܕܝܢ ܪܒܐ ܒܬ ܡܚܕܝܐ. ܒܣܝܡܐ ܪܒܐ. ܒܡܘܕܝ ܒܬ ܐܡܪܝܬܘܢ ܩܐ ܟܠ ܫܡܥܢܢ ܘܚܙܝܢܢ، ܩܐ ܟܠ ܒܢܝ̈ ܐܘܡܬܢ؟ ܩܐ ܟܠ ܐܬܘܪ̈ܝܐ، ܩܐ ܟܠ ܓܒܪ̈ܢܝܐ، ܩܐ ܟܠ ܣܘܪ̈ܝܝܐ ܕܪܘܣܝܐ، ܩܐ ܟܠ ܕܚܙܐ ܠܗ ܕܝܗܒܐ ܫܠܡܐ. ܬܢܝܐ ܕܐܚܢܢ ܕܐ ܓܘ ܐܝܪܢ ܪܗܬ ܝܘܚ، ܡܢܢ ܐܝܓܪܐ ܠܐ. ܒܣܝܡܐ ܪܒܐ، ܒܣܝܡܐ. ܐܠܗܐ، ܐܘ ܡܫܝܚܐ، ܐܘ ܡܪܝ ܙܝܥܐ ܢܛܪܟ، ܓܢܟ، ܒܝܬܘܬܟ، ܪܒܝ ܩܫܐ. ܐܚܢܢ ܪܒܐ ܗܝܡܢܘܬܐ ܐܝܬܠܢ ܠܡܪܝ ܙܝܥܐ. ܐܠܗܐ ܐܘ ܡܪܝ ܙܝܥܐ ܢܛܪܟ. ܗܘܝܬܘܢ ܪܒܐ ܒܣܝܡܐ، ܐܠܗܐ ܩܠܘܟܘܢ ܫܡܥ ܠܗ. ܘܕܐܟܝ ܕܐܡܝܪܝ ܗܡܘܢܐ ܝܘܢ، ܐܗܐ ܚܘܪܙܐ ܕܝܢ ܒܬ ܡܫܡܥܚ ܠܗ ܘܡܚܙܚ ܠܗ ܩܐ ܪܒܐ ܡܢ ܒܢܝ̈ ܐܘܡܬܢ ܩܕ ܝܢܐ ܠܐܟܐ، ܩܐ ܓܒܪ̈ܢܝܐ ܕܪܘܣܝܐ ܘܐܘܟܪܝܢܐ، ܘܗܡܘܢܐ ܝܘܢ ܒܬ ܡܫܟܚܚ ܠܗ ܒܪܬܐ ܕܐܚܘܢܘܟܘܢ ܛܠܝܐ، ܝܢ ܢܘܓܘ، ܝܠܘ، ܒܢܬܘ، ܡܢܝ ܐܝܬܠܗ. ܚܕ ܐܢܫܐ ܒܠܫܢܐ ܣܘܪܝܝܐ ܝܕܥ، ܫܘܢ ܐܚܢܢ ܐܘܪܣܢܝܐ ܠܐ ܝܕܥܚ. ܐܚܪܢܐ ܝܢ ܐܢܝ ܓܪ ܝܠܦܝ ܠܗ ܠܫܢܐ، ܝܢ ܐܚܢܘܟܘܢ ܒܝܠܦܝܬܘܢ ܠܫܢܐ ܕܐܘܪܣܢܝܐ. ܗܪ ܝܐ ܐܢܐ ܝܠܦܝ ܠܗ ܠܫܢܘܟܘܢ ܝܐ ܐܚ ܝܠܦܚ ܠܫܢܐ ܕܝܘܟ. ܗܘܝܬܘܢ ܪܒܐ ܒܣܝܡ̈ܐ، ܡܪܣܝ. ܐܘܦ ܐܚܬܘܢ ܗܘܝܬܘܢ ܒܣܝܡ̈ܐ. ܥܙܝܙܬܐ ܗܘܝܬ، ܥܙܝܙܬܐ ܚܬܐ، ܒܪܬܐ. ܗܘܝܬܘܢ ܪܒܐ ܒܣܝܡ̈ܐ، ܐܝܬܠܝ ܐܝܩܪܐ. ܒܢܝ̈ ܐܘܡܬܢ ܡܘܚܒ̈ܐ، ܗܡܘܢܐ ܝܘܢ ܩܕ ܒܕܐܗܐ ܚܘܪܙܐ ܕܝܢ ܐܚܢܢ ܡܨܚ ܗܘܚ ܗܝܪܢܐ ܐܘܦ ܩܐ ܕܐܗܐ ܒܝܬܘܝܬܐ، ܐܘܦ ܩܐ ܕܐܗܐ ܡܝܩܪܐ ܡܠܟܘ ܫܗܒܙ، ܩܕ ܝܠܗ ܛܒܘܝܐ ܒܬܪ ܒܪܬܐ ܕܐܚܘܢܗ ܘܟܠܦܬܗ. ܘܗܡܘܢܐ ܝܘܢ ܩܕ ܟܠ ܒܢܝ̈ ܐܘܡܬܐ ܕܝܢ ܩܕ ܝܢܐ ܒܘܪܒܙܐ ܓܘ ܦܪ̈ܝܫܐ ܦܪ̈ܝܫܐ ܐܬܪ̈ܘܬܐ ܕܕܘܢܝܐ، ܐܢ ܐܝܬܠܘܟܘܢ ܚܙܡܢ̈ܐ ܠܐܟܐ، ܟܬܘܒܘܢ ܩܬܢ، ܡܚܒܪܘܢ ܩܬܢ، ܘܐܚܢܢ ܟܡܐ ܕܐܝܬ ܚܝܠܐ، ܒܬ ܗܘܚ ܗܝܪܢܐ ܩܬܘܟܘܢ ܘܡܬܦܩܚ ܠܘܟܘܢ ܒܚܙܡܢܘܟܘܢ. ܐܕܝܐ ܫܒܩܚ ܩܬܘܟܘܢ ܒܫܝܢܐ، ܗܠ ܚܕܐ ܓܗܐ ܐܚܪܬܐ، ܡܢܕܪܫ ܒܬ ܬܦܩܚ ܓܘ ܕܐܗܐ ܚܘܪܙܐ ܥܡ ܡܝܩܪܐ ܡܠܟܘ ܘܒܪܬܐ ܕܐܚܘܢܗ ܩܕ ܝܠܗ ܓܘ ܐܬܪܐ ܕܪܘܣܝܐ، ܘܡܚܕܚ ܠܗܘܢ ܘܡܬܦܩܚ ܠܗܘܢ ܒܐܘܕܠܐ. ܐܕܝܐ ܦܘܫܘܢ ܒܫܝܢܐ، ܗܠ ܚܕܐ ܓܗܐ ܐܚܪܬܐ. ܦܘܫܘܢ ܒܫܝܢܐ، ܪܒܐ ܚܕܝ ܠܝ ܘܗܡܘܢܐ ܝܘܢ ܩܘܪܒܐ ܥܕܢܐ ܒܬ ܡܕܥܢܘܟܘܢ ܚܕ ܨܦܝܝ ܚܒܪܐ.